सतलो अंजलि आज मो जीवन रे एते बड़ खुशी आसी जाइछि सेही खुशी रे ए आखि रे नदी हे झरी जाउछि के जाने को जन्मर टिके पुण्य काम पाई आज तुम भली साथी टी मिली जाइछि जीवन साथी टी मिली जाइछि अच्छा साथी ये अंजलि अच्छा प्रिया मु बेसी किछि कहबा पाई चाहनी प्रिया मु बेसी किछि कहबा पाई चाहनी तुमको एठु मो घर को नै जिया पाई चाहछि चलो चलो साथी रुआ बाबू राय जागा जी मो जीवा पर तुम किसी कहबा को चाहछि किछि कहबा पाई चाहछ को साथी को हां हेले बाबू अंजलि मु तमको एमिति कहि परिबिनी एमिति कहि परिबिनी तमको मते कथा दबा को हबो आउ ता पुणी आम प्रेम राण दबा को पड़िबो अंजलि तुम खुशी रे मु खुशी लो तुमको मो जीवन ठो अधिक भल पाए अरे कथा टिए देई परिबिनी काहे की हेला साथी हेला तुम हाथ रे हाथ रखी आम भल पाइबा राण देखी कथा दउची साथी तुमे जो कथा कहबो से कथा मु रखिबी हेले बाबू अंजलि से कथा को मु कोठु आरंभ करबी आउ कोठ शेष करबी मो मत बुझी पारुनी हेलो ए पगली तुमे जति न कहबो अरे मु केमिति जानि पारिबी प्रिया केमिति जानि पारिबी ए बाबू अंजलि कथा कौन की तमको ना मते हम साथी तमको ना मते हो प्रिया तमको ना मते भूली जीवा को हबा सब किछि जानि सारी हेलो ए पगली मु अनेक दिन पर आसी कहली बोली तुमे मो सहित थट्टा करिछ ना मजा करिछ ना ए प्रिया तुमको हाथ जोड़ी अनुरोध करुछि एमिति थट्टा मजा जीवन रे केबे भी करबने मु सत्य कहछि मरि जीवी नहीं बाबू नहीं मु तमको जमार भी थट्टा मजा करूनी अंजलि अरे मु सत्य कहछि अरे तुमे कोन कहछ किछि बुझी पारुनी किछि बुझी पारुनी हेले साथी अरे तुम्हें काहे कि एमिति कहछ प्रिया काहे कि एमिति कहछ काहे कि ना बाबू काहे कि ना मो मध्य परिस्थिति रे पड़ी कि अंजलि मो मध्य परिस्थिति रे पड़ी कि अंजलि आउ कार ये सारी चीज
ଭଲ ପାଇଥିଲେ ଭୁଲି ପାରନ୍ତି ଅଞ୍ଜଳି। ଆରେ ତୁମେ ତମ ନିଶ୍ୱାସ ହୋଇ ରହିଯାଇଛ। ନିଜ ନିଶ୍ୱାସକୁ ଛାଡ଼ି କେମିତି ବଞ୍ଚିବି ଅଞ୍ଜଳି, କେମିତି ବଞ୍ଚିବି? ଆରେ ତୁମକୁ ନେଇ ମୁଁ କେତେ ବଡ଼ ବଡ଼ ସ୍ୱପ୍ନ ଦେଖିଥିଲି। ସେଇ ସ୍ୱପ୍ନ ଆଜି ସ୍ୱପ୍ନରେ ରହିଗଲା। ସତ ଅଞ୍ଜଳି, ସେଇ ସ୍ୱପ୍ନ ଆଜି ସ୍ୱପ୍ନରେ ରହିଗଲା। ଆଲୋ ଏ ପାଗଲି, ତୁମେ ହିଁ ମତେ ନିଜେ କଥା ଦେଇଥିଲ କି ତୁମ ଗାଁ ଶିବ ମନ୍ଦିରରେ ଦେଖା କରିବା ବୋଲି। କଥା ଦେଇ କଥା ରଖି ପାରିଲନି ଅଞ୍ଜଳି। କଥା ଦେଇ କଥା ରଖି ପାରିଲନି, କଥା ଦେଇ ଭୁଲିଗଲ। কথা দেই কথা ভুলিল কেমিতি দিন বিলাগুছি অন্ধার। নাই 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 ଅଞ୍ଜଳି, নাই ନା ମୁଁ ତୁମକୁ ଭୁଲିବି, ନା ତୁମକୁ ଭୁଲିବା ପାଇଁ ଦେବି। କାହାର ହେବାକୁ ଦେବିନି, କାହାର ହେବାକୁ ଦେବିନି। ତୁମେ ମୋର, ତୁମେ ମୋର। ଚାଲ ଯିବା। ରୁହ ବାବୁ, ଯା କହୁଛି। ତମେ କଣ କରୁଛ, କଣ କରୁଛ? ଆରେ ତମେ କଣ ଶୁଣି ପାରିଲେ ମୁଁ କଣ କହିଲି? ବାବୁ, আরে মু পরাইবি আও কাহাকু বল পাই সারিছি। আরে তুমি প্রথম প্রেম। আরে তুমি মারম, তুমি হি মত শেষ। মু তোমাকে ভুলি পারিবিনি সখী, মু তোমাকে ভুলি পারিবিনি। তোমাকে বলিবা কহব নাই অঞ্জলি। এই বাবু, আরে তুমি পরা মতি কথা দেইছ। তবে পরে আম প্রেমর রাণ দেইছ। ଆଉ ଯେମିତି ହେଲେ ବି ତମକୁ ଅଞ୍ଜଳିକୁ ଭୁଲି ଯିବାକୁ ହବ, ଭୁଲି ଯିବାକୁ ହବ। ମୁଁ ଏ ପ୍ରେମ ଖେଳରେ ହାରିଗଲି, ମୁଁ ହାରିଗଲି। ଯେତେବେଳେ ତୁମ ହାତରେ ହାତ ରଖି କଥା ଦେଇଛି, ଆମ ପ୍ରେମର ରାଣ ଦେଇକି କହିଛି ଭୁଲିବା ପାଇଁ ଚେଷ୍ଟା କରିବି ସାଥୀ, ଭୁଲିବା ପାଇଁ ଚେଷ୍ଟା କରିବି। ଯଦି ଭୁଲି ନ ପାରିଲେ ଏଇ ହସ ଖୁସିର ଦୁନିଆକୁ ଛାଡ଼ି ସେଇ ସୁଖର ଦୁନିଆକୁ ଚାଲିଯିବି। ଆଉ ସେ ସୁଖର ଦୁନିଆରେ ତାରା ହୋଇ ତୁମକୁ ନୀତି ଦେଖୁଥିବି। ଯାଉଛି ପ୍ରିୟା, ତୁମ ଜୀବନଠୁ ଅନେକ ଦୂର ଯାଉଛି। এই জীবনের আর কেবে দেখা হবনি লো, কেবে দেখা হবনি। এ অঞ্জলি, তুম জীবন সাথী সহিত না, তুম জীবন সাথী সহিত সদা সর্বদা খুশিরে রহিব। আর এই পাগলকু দিনে বি মনে পকাইবার চেষ্টা করিবনি সাথী, দিনে বি মনে পকাইবার চেষ্টা করিবনি। ধন্য সে ভাগ্যবান পুরুষ যে তাকু তুম পরে সাথী মিলিগলা। যাଉଛି অঞ্জলি, ତୁମ ଜୀବନଠୁ ଅନେକ ଦୂର ଯାଉଛି। ଯଦି କିଛି ଭୁଲ ହୋଇଥାଏ ମତେ କ୍ଷମା କରିଦେବ ଅଞ୍ଜଲି, କ୍ଷମା କରିଦେବ। ନାଇଁ ବାବୁ ନାଇଁ, ଆରେ ତମେ କାହିଁକି ମତେ କ୍ଷମା ମାଗୁଛ?
আরে ভুল তো মোর হয়েছে মো তম ভালো পাইবাকে বুঝে পারি নাই অঞ্জলি নাই এই বাবু পারিব যদি তবে মতে ক্ষমা করে দেব নাই রে পাগলি করে দেব নাই নাই এটি তোমার ভুল না মোরা ଜାଣିଛ ଅଞ୍ଜଳି କେହି ଜଣେ କହିଥିଲେ ଲୋ ସମୟ କାହାକୁ ଅପେକ୍ଷା କରେ ନା ସେଇ ପ୍ରଥମ ଦେଖାରେ ଯଦି ମୁଁ କହିପାରିଥାନ୍ତି ଆଜି ଏ ପରିସ୍ଥିତି ଆସିନଥାନ୍ତା ସେଇଦିନ ଆମ ସେଇ ପ୍ରଥମ ଦେଖାରେ ଆମ ଆଖି ଚାଲି ଚାଷିଲା ମିଶିଗଲା ଅଞ୍ଜଳି ହେଲେ ଏ ଦୁଇ ମନ ମିଶିଲାନି ଲୋ ଏ ଦୁଇ ମନ ମିଶିଲାନି ଆରେ ଏ ପାଗଲି ଆରେ ତେବେ କାହିଁକି କାନ୍ଦୁଛ ହାଁ ଆରେ ତୁମେ ତ ଖୁସି ହେବା କଥା ଯେହେତୁ ତୁମକୁ ମନ ପସନ୍ଦ ଜୀବନ ସାଥୀ ମିଳିଯାଇଛି ଆରେ ସୁଖର ସଂସାର ମିଳି ଯାଇଛି ଦୁଇ ଜଣ ଭଲ ପାଇଲୁ ସତ ମୋ ଭାଗ୍ୟରେ ଦୁଃଖ ତୁମ ଭାଗ୍ୟରେ ସୁଖ ଯାଉଛି ସାଥୀ ତୁମ ଜୀବନଠୁ ଅନେକ ଦୂର ଯାଉଛି ତତେ ମୋ ରାଣଲୋ ସାଥୀ ଆଉ ତୁ କାନ୍ଦନା ଲୋ